ܠܘܟܘܢ ܡܝܩܪܬܐ ܪܒܝ ܠܝܙܐ. ܒܫܝܢܐ ܐܬܐ ܠܘܟܘܢ، ܛܒܬܐ ܡܘܝܐ ܠܘܟܘܢ. ܗܘܝܬ ܒܣܝܡܬܐ ܐܢܬ ܡܝܩܪܬܐ ܪܒܝ ܠܝܙܐ، ܥܡ ܡܝܩܪܬܐ ܒܝܠܐ ܒܪܬܘܟܘܢ، ܩܕ ܩܬܢ ܐܕܝܘܡ ܩܘܒܠ ܠܘܟܘܢ ܓܘ ܒܝܬܘܟܘܢ، ܒܚܕܝܐ ܝܘܚ ܪܒܐ. ܐܚܬܘܢ ܓܢܘܟܘܢ ܗܩܝܡܘܢ ܩܕܡܝܬܐ ܒܘܬ ܓܢܘܟܘܢ، ܒܘܬ ܬܫܥܝܬܐ ܕܐܒܗ̈ܐ ܕܓܢܟܝ. ܐܢܐ ܒܪܬܐ ܕܩܫܐ ܦܘܠܘܣ ܡܪܝ ܝܘܣܦ ܛܕܐ. ܣܒܘܢܐ ܕܝܝ ܩܫܐ ܝܫܘܥ ܫܡܗ. ܡܪܝ ܝܘܣܦ ܩܕ ܓܘܪܐ ܕܦܡܝܠܝܐ ܝܠܗ، ܡܢ ܛܘܪ̈ܢܐ ܡܚܝܐ ܠܗ، ܦܘܢܝܐ ܠܗ، ܕܘܪܕܓܐ ܠܗ، ܩܛܝܠܐ ܠܗ ܡܓܪܝܬܢܝ. ܡܢ ܬܡܐ ܣܒܘܢܐ ܕܝܝ ܗܘܐ 4 ܫܢ̈ܐ ܝܠܗ ܙܥܘܪܐ. ܫܩܝܠܘ ܠܗ ܐܘܐ ܪܝܩܐ ܐܠܬܝܐ ܠܐܝܪܢ. ܐܝܬܐ ܚܝܫܐ ܝܢܐ ܓܘ ܐܕܫ ܝܢܐ. ܬܡܐ ܚܕ ܥܘܡܪܐ ܡܬܪܨܐ ܝܠܗ. ܗܘ ܥܘܡܪܐ ܕܩܬܘܠܝܩܝ̈ܐ ܓܘ ܐܕܢܐ ܗܘܝܬܘܢ ܚܙܝܘ، ܗܘ ܡܪܝ ܝܘܣܦ ܡܬܪܨܐ ܠܗ. ܩܘܪܘ ܙܐ ܗܪ ܡܢ ܩܕܡ ܕܥܒܪܬ ܓܘ ܟܢܟܐ، ܕܪܢܐ ܟܦܠܐ ܕܥܘܡܪܐ ܝܠܗ. ܡܢ ܩܕܡ ܟܬܒܐ. ܡܝܩܪܬܐ ܪܒܝ ܠܝܙܐ، ܐܚܬܘܢ ܦܘܩܕ ܠܘܟܘܢ ܩܕ ܣܒܘܢܘܟܘܢ ܕܐܟܝ ܒܐܬܝܐ ܝܢܐ ܒܫܪܝܐ ܝܢܐ ܓܘ ܐܕܐ. ܐܢܬ ܐܝܟܐ ܒܪܝܬ ܡܢ ܝܡܐ؟ ܟܐ ܗܘܝܐ ܗܩܝܬ؟ ܗܐ، ܐܢܐ ܗܪ ܓܘ ܐܕܐ. ܓܘ ܐܕܐ ܗܘܝܬ ܡܢ ܝܡܐ؟ ܙܥܘܪܘܬܐ ܟܠܗ ܓܘ ܐܕܐ ܥܒܪܬܐ ܝܠܗ. ܚܪܬܐ ܓܘ ܡܬܐ ܐܚܪܢܐ ܟܡܐ ܕܐܝܬ ܗܘܐ، ܥܕܢܐ ܕܡܕܪܣܐ ܐܝܬ ܗܘܐ. ܩܪܝܬܐ ܬܡܐ. ܟܡܐ ܚܪܬܐ ܬܐ ܦܪܝܩܐ ܡܓܒܘܪ ܗܘܝ ܚܙܐ ܡܕܝܢܬܐ ܐܚܪܢܐ، ܓܘ ܡܕܝܢܬܐ ܐܚܪܢܐ، ܓܘ ܡܬܐ ܠܐ ܝܗܘܐ. ܪܒܝ ܠܝܙܐ، ܥܕܢܐ ܕܐܢܬ ܓܘ ܡܬܐ ܝܬ ܗܘܐ، ܡܘ ܒܬܟܪܬ ܡܢ ܐܕܐ؟ ܟܠ ܐܢܫ̈ܐ ܒܬܟܪܝܢ. ܟܡܐ ܒܬ̈ܐ ܐܝܬ ܗܘܐ ܓܘ ܐܕܐ؟ ܒܬ̈ܐ ܩܕܡܝܬܐ ܪܒܐ ܗܘܝܐ ܝܢܐ. ܒܠܟܐ ܗܠ 1000 ܒܬ̈ܐ ܗܘܝ. ܐܚܪܢܐ ܗܕܟܐ ܠܐ ܗܘܝܬܐ ܩܕ ܐܒܘܢܐ ܐܝܬ ܗܘܐ ܓܘ ܐܕܐ، ܐܚܪܢܐ ܡܪܝ ܝܘܣܦ ܓܘ ܐܕܐ. ܗܐ. ܬܝܒܐ ܝܠܗ ܣܒܒ ܐܕܐ ܐܝܬ ܠܗ ܪܒܐ ܥܘܡܪ̈ܢܐ. ܗܐ. ܙܐ ܚܕ ܡܬܐ ܝܠܗ ܫܒܥܐ ܥܘܡܪ̈ܢܐ. ܥܘܡܪܐ ܕܩܬܘܠܝܩܝ̈ܐ ܐܝܬ، ܥܘܡܪܐ ܕܡܪܝ ܝܘܚܢܢ ܐܝܬ، ܐܝܬ ܕܡܕܢܚܐ. ܥܘܡܪܐ ܕܦܪܣܒܝܬܪܝܐ ܐܝܬ، ܥܘܡܪܐ ܕܫܒܬܝ̈ܐ ܐܝܬ، ܥܘܡܪܐ ܕܐܚܘܢܘܝ̈ܐ ܐܝܬ. ܐܕܝܐ ܡܢܕܪܫ ܕܥܪܚ ܠܕܝܘܟܘܢ. ܐܢܬ ܙܥܘܪܬܐ ܝܬ ܗܘܐ، ܓܘ ܡܬܐ ܝܬ ܗܘܐ. ܗܩܝ ܡܢ ܚܝܘܬܐ ܕܗܘ ܝܘܡܐ ܕܡܬܐ، ܗܠ ܕܐܬܚ ܡܛܚ ܠܕܐܕܝܘܡ. ܐܚܪܢܐ ܗܝ ܥܕܢܐ ܩܕ ܐܚܢܢ ܝܠ̈ܐ ܙܥܘܪ̈ܐ ܓܘ ܡܬܐ ܪܒܐ ܚܘܫ ܗܘܐ ܟܘܪܐ ܗܘܐ. ܡܘ ܟܐ ܥܒܕܝܬܘܢ ܗܘܐ؟ ܗܐ؟ ܡܘ ܟܐ ܥܒܕܝܬܘܢ؟ ܡܪܢ ܟܐ ܩܪܚ ܗܘܐ ܙܐ، ܚܪܬܐ ܣܬܘܐ ܟܐ ܩܪܚ ܗܘܐ، ܒܝܬܐ ܙܐ ܚܘܒ ܟܪܡܢܐ ܫܘܠܐ ܐܝܬ ܗܘܐ، ܟܝܦ ܟܐ ܥܒܕܚ ܗܘܐ ܐܚܪܢܐ. ܣܬܘܐ ܩܝܪܐ ܟܐ ܗܘܐ ܓܘ ܐܘܪܡܝ، ܗܝ ܥܕܢܐ ܣܬܘܐ ܕܐܟܝ ܟܐ ܡܥܒܪܝܬܘܢ ܗܘܐ؟ ܣܬܘܐ ܐܢܐ ܐܚܟܝ ܚܘܫܝ ܟܐ ܐܬܝܐ ܗܘܐ ܡܢ ܣܬܘܐ، ܗܠ ܠܐܟܐ ܓܘ ܬܠܓܐ ܟܐ ܐܙܠܚ ܗܘܐ ܐܚܢܢ ܡܕܪܣܐ. ܗܠ ܒܝܬ ܚܢܝ ܬܠܓܐ ܟܐ ܗܘܚ. ܐܩܠܚ ܓܘ ܬܢܘܪܐ ܕܦܘܫܛܝܬܐ، ܗܝ ܥܕܢܐ ܐܝܬ ܗܘܐ ܠܘܟܘܢ ܬܢܘܪܐ؟ ܬܢܘܪܐ ܕܐܝܬ ܗܘܐ، ܐܚܢܢ ܐܝܬ ܗܘܐ ܠܢ ܐܘܬܐ، ܐܝܢܐ ܬܢܘܪܐ ܕܐܝܬ ܕܘܟܐ ܕܝܢ، ܬܢܘܪܐ ܩܐ ܠܚܡܐ ܦܝܬܐ. ܡܣܠܐ ܒܥܕܢܐ ܕܡܪܝ ܝܘܣܦ، ܟܘܬ ܚܝܡܐ ܗܝ ܚܝܡܐ ܠܐ ܗܘܝܢܐ ܠܚܡܐ ܦܝܐ. ܐܚܟܝ ܐܢܫ̈ܐ ܟܐ ܐܬܝ ܗܘܘ ܟܣܝܗ، ܐܚܟܝ ܐܢܫ̈ܐ ܟܐ ܡܫܪܝ ܗܘܘ. ܐܢܬ ܗܝ ܥܕܢܐ ܙܥܘܪܬܐ ܗܘܝܬ؟ ܐܢܐ ܗܝ ܥܕܢܐ ܠܐ ܝܘܢ ܗܘܝܬܐ ܐܨܠܢ. ܠܐ، ܗܝ ܥܕܢܐ ܕܠܚܡܐ ܟܐ ܝܦܝ ܗܘܐ، ܐܕܝܐ ܦܝܬܐ ܕܠܚܡܐ ܟܣ ܢܢܘܢܬܟܝ ܫܘܠ ܝܡܟܝ؟ ܚܙܝܬ، ܝܡܝ ܠܐ، ܝܡܝ ܠܐ ܝܠܗ، ܐܚܢܢ ܢܢܘܢܬܟܝ. ܟܡܐ ܝܗܒܐ ܚܕܐ ܒܟܬܐ، ܟܐ ܝܦܝܐ ܗܘܐ ܠܗܘܢ ܠܚܡܐ، ܝܥܢܝ ܠܐ ܝܦܝ. ܗܕܟܐ. ܐܚܪܢܐ ܫܘܠ ܕܡܬܐ ܐܢܝ ܝܢܐ. ܚܪܬܐ ܓܪܘܘܣܐ ܕܢܝܚܐ ܢܝܚܐ، ܐܒܗ̈ܟܝ ܒܐܬܝܐ ܝܢܐ ܠܡܕܝܢܬܐ، ܡܘ ܥܒܕܬ؟ ܚܪܬܐ ܬܡܐ ܐܚܪܢܐ ܡܢܕܝ ܬܡܐ ܒܩܪܝܐ ܝܢܐ، ܗܠ ܕܗܝ ܕܘܟܬܐ ܕܠܙܡ ܝܠܗ ܒܬܪ ܗܕܐ، ܡܩܪܘܝܐ ܝܢ. ܚܫܝܬܐ ܐܚܟܝ ܟܣ ܪܒܢ ܝܐ ܡܩܪܝܬܢ، ܚܪܬܐ ܡܢܕܝ ܕܘܠܬ. ܡܘܕܝ ܡܩܪܘܝܐ؟ ܠܫܢܐ ܦܪܣܝ، ܠܫܢܐ ܕܓܢܢ؟ ܦܪܣܝ ܕܐ، ܣܘܪܝܝܐ ܕܐ، ܝܘܠܦܢܐ ܡܫܝܚܝܐ، ܟܣ ܪܒܢ ܝܐ ܡܩܪܝܬܢ. ܐܗܐ ܠܫܢܐ ܣܘܪܝܝܐ ܐܬܘܪܝܐ ܐܢܬ ܐܝܟܐ ܝܠܦ ܠܟܝ ܗܝ ܥܕܢܐ ܩܕ ܡܩܪܘܝܐ ܝܬ ܗܘܐ؟ ܐܢܐ؟ ܡܢ ܡܐܝ ܝܠܦ ܠܟܝ؟ ܚܘܒ، ܐܢܐ ܝܡܝ ܟܐ ܝܕܥܐ ܗܘܐ ܠܫܢܐ، ܒܒܝ ܩܫܐ ܝܗܘܐ، ܟܠ ܦܡܝܠܝܐ ܟܐ ܝܕܥܝ ܗܘܐ ܠܫܢܐ. ܗܝ ܥܕܢܐ ܫܒܘܩ ܡܢܟܝ ܩܕ ܟܐ ܝܕܥܬ ܗܘܐ، ܝܠ̈ܐ ܒܢܬ̈ܐ ܐܚܪ̈ܢܐ ܕܐܝܬ ܗܘܐ ܓܘ ܡܬܐ ܕܐܕܐ، ܐܢܝ ܙܐ ܟܐ ܡܠܦܝ ܗܘܘ ܠܗܘܢ؟ ܒܢܬ̈ܐ ܐܚܪ̈ܢܐ ܙܐ، ܐܝܬ ܗܘܐ ܠܗ ܡܪܝ ܝܘܣܦ ܡܬܪܨܐ ܝܗܘܐ ܥܘܡܪܐ، ܚܕ ܕܢܐ ܐܘܬܐ ܕܡܬܪܨܐ ܝܗܘܐ. ܗܘ ܕܪܐ ܕ19 ܡܕܪܣܐ ܗܘܝܐ ܠܗ ܬܡܐ ܡܬܐ. طيب. ܗܐ. ܪܒܐ ܙܐ ܨܦܝܝ ܒܝܢܐ ܢܝܐ ܣܘܪ̈ܝܐ ܚܫܝ ܠܗ ܩܡܝ. ܡܪܝ ܝܘܣܦ ܟܐ ܐܙܠ ܗܘܐ، ܟܣ ܡܫܢܝܪ̈ܐ ܟܐ ܐܬܝ ܗܘܐ. ܚܙܝ ܗܘܐ ܩܕ ܐܕܟܐ ܠܐ ܐܡܝܪܗ ܡܕܪܣܐ، ܡܕܪܣܐ ܦܬܝܚܐ ܗܘܐ، ܐܝ ܡܕܪܫܐ ܩܕܡܝܬܐ ܩܕ مختلط ܗܘܝܬܐ ܝܠܗ، ܝܠ̈ܐ ܒܢܬ̈ܐ. ܡܘ ܝܕܥܠܗ؟ ܝܘܣܦ ܡܘܬܒܐ ܠܗ. ܩܕ ܠܝܬ ܗܘܐ، ܓܘ ܐܡܪܝܟܐ ܕܗܝ ܥܕܢܐ ܠܝܬ ܗܘܐ، ܝܠ̈ܐ ܒܢܬ̈ܐ ܡܘ ܝܕܥܠܗ ܩܪܝ ܗܘܐ. ܐܝܢܐ ܣܒܘܢܝ ܚܕ ܐܘܬܓ ܒܘܫ ܠܗ ܗܘܐ، ܚܕ class ܡܛܘܣ ܗܘܐ. ܗܐ. ܐܝܬ ܟܠ ܬܡܐ ܡܘܩܪܝܐ ܝܠܗ. ܐܡܪܐ ܫܘܪܝܐ ܗܝܟ ܡܢܕܝ ܠܐ ܝܕܥܝ ܗܘܐ. ܥܠ ܘܪܩܐ ܚܠܝܡܐ، ܥܠ ܒܝܬ ܟܬܝܒܐ ܝܠܗ، ܒܘ ܟܬܝܒܐ ܝܠܗ ܟܠ. ܡܝܩܪܬܐ ܪܒܝ ܠܝܙܐ، ܐܚܬܘܢ ܢܝܚܐ ܢܝܚܐ ܓܪܘܘܣܐ ܝܬܘܢ، ܓܘ ܡܬܐ ܒܩܪܝܐ ܝܬܘܢ، ܗܘܝܬܘܢ 17، 18 ܫܢ̈ܐ. ܐܝܟ ܕܟܠ ܟܝܢܝܬܐ ܝܠܗ ܥܕܢܐ ܓܒܪܐ ܝܗܘܐ. ܐܢܬ ܩܐ ܡܐ ܓܒܪܚ، ܡܢ ܡܐ ܓܒܪܚ ܗܝ ܥܕܢܐ؟ ܐܢܐ ܚܫܝܬܐ ܐܬܐ ܠܝ ܠܬܗܪܢ ܡܫܘܠܐ ܕمدرسة، ܩܕ ܦܝܫܢ ܗܘܐ ܚܬܝ ܕܐܙܠܐ ܠܒܝܪܘܬ. ܐܝܬ ܗܝ ܥܕܢܐ ܐܢܐ ܚܕ ܓܗܐ ܐܚܟܝ ܚܫܚ ܥܘܡܪܐ ܩܪܝܒܐ ܐܝܬ ܗܘܐ ܠܗ. ܐܡܝܪܝ ܐܢܝ ܚܬܘ̈ܬܐ ܕJoseph Theodore ܝܢܐ. ܗܐ؟ ܬܡܐ ܐܬܐ ܠܗ ܐܝܕܐ ܝܗܒܠ ܚܫܠ. ܡܢܝ ܐܝܕܐ ܝܗܒܠ ܚܫܠܗ؟ ܪܒܝ ܢܡܪܘܕ. ܪܒܝ ܢܡܪܘܕ. ܒܪܙܘܓܘܟܘܢ ܠܐ ܝܗܘܐ ܪܒܝ. ܐܢܐ ܫܡܫܐ ܝܗܘܐ. ܐܚܟܝ ܐܘ ܕܝܠܗ ܐܢܐ ܡܝܘܢ، ܐܙܠ ܐܡܝܪܗ ܩܕ ܐܗܐ ܒܢܝ ܣܠܡܐ ܣܝܠܗ. ܐܗܐ، ܚܫܠܟܝ ܐܘܪܡܝ ܚܪܬܐ، ܡܘ ܥܒܕ ܠܟܝ؟ ܐܢܐ ܚܫܠܝ ܐܘܪܡܝ، ܡܢܕܝ ܗܘܐ ܫܘܠܐ ܠܝ ܕمدرسة ܕܐܡܪ ܝܗܒܠܝ ܬܡܐ. ܒܬܪ ܗܕܟ Monsieur Paul ܩܪܝܒܐ، ܗܐ؟ ܚܕ ܡܒܝܢܐ، ܝܘܡܐ ܕܚܡܫܒܫܒܐ ܕܦܨܚܐ، ܓܘ ܥܘܡܪܐ ܗܘܝܢܐ، ܩܕ ܩܘܪܒܢܐ ܟܡܐ ܐܬܐ ܠܗ ܠܬܪܘܢܘܣ. ܗܐ. ܟܠ ܠܝܠܐ ܗܘܝܢܐ ܡܘܝܕܠܐ ܬܡܐ، ܦܘܠܚܢܐ. ܒܪܟܐ، ܗܐ. ܒܩܝܡܐ ܡܘ ܥܒܕܐ ܫܘܠܐ. ܗܬܐ ܐܡܝܪܗ ܩܬܘ ܩܪܝܒܐ، ܒܣ ܐܬ ܠܐ ܓܘܪܝܬ. ܐܡܝܪܗ ܩܡܘ ܚܕ ܨܦܝܝ ܒܪܬܐ ܗܘܝܐ ܓܘܪ. ܐܝܬ ܗܘ ܐܡܝܪܗ ܗܘܐ ܠܗ ܚܬܐ ܕJoseph ܚܘܪܢ، ܚܬܐ ܕܬܐܘܕܘܪ ܚܘܪܢ، ܐܝܬܢ ܪܒܐ ܨܦܝܝ ܒܪܬܐ ܝܠܗ، ܕܚܩܝܪܐ ܝܘܚ ܐܚ ܕܣܘܪܝܝܐ ܥܕܬܐ ܐܝܬܠܗ. ܗܐ. ܐܡܝܪܗ ܠܗ ܚܘ ܡܘܬܐ. ܐܝܐ ܡܢ ܬܡܐ ܚܪܬܐ، ܐܢܝ ܟܬܝܒܐ ܝܢܐ ܩܐ ܡܪܝ ܗܒܠ ܙܝܥܐ. ܡܪܝ ܗܒܠ ܙܝܥܐ ܝܗܘܐ ܡܛܪܢ ܓܘ ܐܘܪܡܝ. ܗܐ، ܐܒܘܢܐ. ܐܝܬ ܒܐܘܪܚܐ ܕܐܒܘܢܘܬܐ ܫܘܠܐ، Monsieur Jean ܐܝܬ ܗܘܐ ܬܡܐ ܟܐ ܚܝܐ ܗܘܐ، ܚܢܝܡܐ ܕܕܘܢ ܫܘܠܐ ܚܠܨ ܐܢܝ ܥܒܝܪܐ ܠܗ ܦܪܠܗ ܫܘܠܐ. ܐܢܐ ܐܡܝܪܝ ܐܚܘܢܘ̈ܬܝ ܗܠ ܕܠܐ ܝܢܐ ܪܙܝܬܐ ܝܗܒܐ ܐܢܐ ܠܐ ܝܕܥܢ ܐܫܘܪ. ܐܝܬ ܐܬܢ ܡܘܚܒ ܠܟܝ ܩܡܬܐ ܐܝܬ ܩܕ ܐܚܘܢܘ̈ܬܟܝ ܪܙܝܬܐ ܝܗܒܝ ܗܘܐ؟ ܐܢܐ ܡܘܬ ܚܙܝܬܐ ܚܕ ܩܘܠܐ ܚܙܝܬܘܢ ܗܘܐ ܚܕ ܓܗܐ. ܒܣ ܕܐܟܝ ܟܘ ܝܗܘܐ ܗܠܐ ܐܡܪܬ ܗܘܐ ܐܚܘܢܝ ܪܙܝ ܗܘܐ، ܒܠܟܐ ܐܡܪܝ ܐܢ ܐܚܘܢܘ̈ܬܝ ܪܙܝ ܗܘܝ، ܣܒܒ ܐܢܝ ܒܝܕܥܝܐ ܗܘܐ. ܐܗܐ، ܗܐ. ܐܢܝ ܡܘܝܕܠܐ ܩܪܝ ܗܘܐ ܒܝܕܥܝܐ ܗܘܐ. ܗܐ. ܐܝܬ ܚܪܬܐ ܚܘܒ ܐܚܘܢܝ ܙܐ ܟܬܝܒ ܠܗ. ܚܘܒ، ܚܕܟܡܐ ܪܒܐ ܓܘܪܐ ܝܠܗ ܩܬܘ، ܐܝܢܐ ܐܢ ܒܥܝܐ ܝܠܗ ܟܐܦ ܗܘܐ ܠܗ ܐܚܪܢܐ، ܟܐܦ ܓܢܗ ܫܒܝܩܐ. ܚܪܬܐ ܟܠ ܐܢܫ̈ܐ ܚܙܡ̈ܐ، ܒܝܬ ܐܒܘܢܘܬܐ، ܐܗܐ ܐܘܐ ܩܫܐ ܫܡܫܐ، ܥܒܪܢ ܓܘ ܡܣܠܐ، ܡܣܠܐ ܙܘܪܙܐ. ܒܠܝ ܫܩܠܘܢ ܡܢ ܝܡܝ، ܡܢ ܓܘܪܬܐ ܕܚܬܝ، ܚܬܝ ܓܘܪܬܐ ܫܘܠ ܐܢ. ܐܝܬ ܚܪܬܐ ܐܚܪܢܐ ܐܘܢ ܕܟܐ ܦܠܚ ܠܗ ܩܐ 15 ܝܘܡܢ̈ܐ ܐܓܙܐ ܝܗܒܐ. ܐܬܐ ܠܗ ܐܡܝܪܗܘܢ ܩܕ ܐܘ ܙܘܕܐ ܠܐ ܡܫܦܫ، ܐܚܪܢܐ ܐܬܐ ܠܗ ܓܘ ܐܘܪܡܝ. ܬܡܐ ܒܘܪܟܐ ܥܒܝܕܚ ܚܫܚ. ܪܒܝ ܠܝܙܐ، ܟܘ ܝܐ ܬܢܝܬ، ܡܘ ܗܡܙܡ ܠܘܟܘܢ؟ ܗܘ ܡܢ ܪܒܝ ܢܡܪܘܕ ܣܝܡܘܢܘ، ܗܝ ܥܕܢܬܐ ܠܐ ܝܗܘܐ ܪܒܝ، ܡܘ ܗܡܙܡ ܠܘܟܘܢ؟ ܬܦܩ ܠܘܟܘܢ ܒܚܕܕܐ، ܡܘ ܗܡܙܡ ܠܘܟܘܢ؟ ܗܝܟ ܚܕ ܡܢܕܝ ܠܐ، ܐܘ ܐܚܟܝ ܒܚܩܪܐ ܝܗܘܐ، ܬܢܘܝܐ ܝܗܘܐ، ܗܕܟܐ ܒܬ ܒܥܝ ܡܚܒܝ ܠܟܝ، ܗܕܟܐ. ܙܡܝܪܐ ܝܠܗ ܩܬܟܝ ܒܩܠܘ ܫܘܕܠܟܝ ܠܐܚܪܢܐ؟ ܬܢܝ ܐܚܪܢܐ ܬܢܝ. ܩܬܝ ܠܐ، ܒܩܐ ܟܠ ܓܡܥܬ. ܐܗܐ، ܨܦܝܝ. ܚܠܐ ܠܗ ܩܬܝ. ܐܢܬ ܟܐ ܙܡܪܬ ܗܘܐ ܗܝ ܥܕܢܐ، ܩܠܟܝ ܨܦܝܝ ܗܘܐ؟ ܚܕ ܥܕܢܐ ܐܝܬ ܗܘܐ ܠܝ ܩܠܐ، ܐܕܝܐ ܠܝܬ ܚܝܫܐ ܠܝ، ܟܝܟܝ ܠܐ ܝܢܐ ܡܫܒܟܐ. ܗܐ، ܐܕܝܐ ܡܘ ܟܐ ܙܡܪܬ ܗܘܐ ܗܝ ܥܕܢܐ ܩܕ ܩܠܟܝ ܚܝܫܐ ܝܠܗ؟ ܡܘܕܝ ܫܥܪ ܟܐ ܙܡܪܬ ܗܘܐ ܠܗ؟ ܐܢܐ ܫܥܪ ܠܐ، ܐܢܐ ܐܚܟܝ ܓܘ ܥܘܡܪܐ ܙܡܪܬ. ܓܘ ܥܘܡܪܐ. ܙܡܪܝܬ ܥܘܡܪܐ. ܫܒܘܩ ܡܢ ܙܡܪܝܬ ܥܘܡܪܐ، ܗܝܟ ܚܕ ܙܡܪܬܐ ܐܚܪܬܐ ܠܐ ܝܘܢ ܙܡܪܬܐ. ܐܝܢܐ ܐܝܟ ܫܡܝܥܢ ܡܢ ܒܪܬܟܝ ܡܝܩܪܬܐ ܒܝܠܐ ܗܡܙܘܡܐ ܝܘܚ ܗܘܐ، ܐܡܪܐ ܨܦܝܝ ܩܠܐ ܐܝܬ ܗܘܐ ܠܟܝ ܗܘ ܝܘܡܐ. ܐܕܝܘܡ ܙܡܘܢܟܘܢ ܨܦܝܝ ܗܘܐ. ܠܐ ܐܚܪܢܐ، ܐܝܐ ܠܐ ܡܨܢܬܝܢ. ܠܐ ܡܨܢܬܝܢ. ܨܦܝܝ، ܐܢܫܐ ܓܢܗ ܩܐ ܓܢܗ ܠܐ ܡܨܚܩ. ܗܐ. ܐܚܬܘܢ ܚܠܘܝܠܐ ܥܒܕܐ ܝܬܘܢ ܚܪܬܐ؟ ܡܪܝ ܡܙܝܐ ܕܫܬܘ، ܐܡܪܐ ܠܗ ܓܪܓ ܐܬܝܬܘܢ ܡܢ ܣܠܡܣ. ܐܘ ܙܐ ܒܐܬܝܐ ܝܠܗ ܥܡܢ. ܡܣܒܒ ܡܪܝ ܙܝܥܐ ܕܫܬܘ، ܡܪܝ ܐܦܪܝܡ ܙܝܥܐ ܕܫܬܘ، ܡܛܪܢ ܕܐܘܪܡܝ ܣܠܡܣ ܝܗܘܐ، ܓܢܗ ܒܪܝܐ ܝܠܗ ܓܘ ܣܠܡܣ. ܗܐ. ܐܬܐ ܠܗ ܐܘ ܙܐ ܥܡܢ، ܚܫ ܠܢ ܣܠܡܣ. ܩܐ ܫܗܪܐ ܕܡܪܬܝ ܡܪܝܡ ܚܫܠܢ. 15 ܛܒܚ. ܫܗܪܐ ܕܡܪܬܝ ܡܪܝܡ، ܚܪܬܐ ܒܬܪ ܬܪܝ ܝܘܡܢ̈ܐ ܕܪܢ ܚܫܠܢ ܬܗܪܢ. ܚܫܠܘܟܘܢ ܬܗܪܢ. ܐܕܝܐ ܗܠܒܬ ܝܬܝܒܚ ܓܘ ܬܗܪܢ. ܒܐܬܝܬܘܢ ܬܗܪܢ، ܐܢܬ ܚܕܐ ܒܪܬܐ ܠܐ ܒܝܕܥܝܐ ܩܐ ܡܝܩܪܐ ܒܪܬ ܙܘܓܟܝ، ܕܐܟܝ ܚܝܘܬܐ ܫܪܘܝܘܬܘܢ؟ ܡܐܟ ܟܠ ܐܢܫ̈ܐ ܟܫܪܝ ܠܗ ܐܚܪܢܐ. ܡܘ ܩܪܝܐ ܝܗܘܐ ܗܝ ܥܕܢܐ ܕܩܬܘܟܘܢ ܓܒܝܪܐ، ܝܥܢܝ ܙܘܘܓ ܠܘܟܘܢ، ܐܗܐ ܙܘܘܓܐ؟ ܠܐ، ܐܘܢ ܩܪܝܐ ܝܗܘܐ ܗܠ ܦܪܩܬܐ، ܪܒܐ ܨܦܝܝ ܩܪܝܐ ܝܗܘܐ. ܐܝܟܐ ܩܪܝܐ ܝܗܘܐ؟ ܓܘ خارجي ܕܩܪܝܐ ܝܗܘܐ، ܓܘ ܐܘܪܡܝ ܩܪܝܐ ܝܗܘܐ، ܓܘ ܬܘܪܣ ܩܪܝܐ ܝܗܘܐ، ܓܘ ܐܘܪܡܝ ܩܪܝܐ ܝܗܘܐ، ܓܘ ܦܪܣ ܩܪܝܐ ܝܗܘܐ، ܓܘ ܕܟܣ ܩܪܝܐ ܝܗܘܐ، ܓܘ ܪܘܡܦܐ ܩܪܝܐ ܝܗܘܐ. ܗܘܐ ܠܗ ܥܒܕܐ ܕܝܦܠܘܡ. ܐܒܗ̈ܘܗܝ ܒܢܝ̈ ܣܠܡܣ ܝܗܘܐ، ܒܒܘܗܝ ܝܣܪܝܠ ܝܗܘܐ، ܓܘ ܠܝܙܢ ܟܬܢ ܝܗܘܐ ܠܝ ܝܣܪܝܠ. ܝܡܘܗܝ ܕܒܢܘܫܐ ܝܗܘܐ ܫܡܗ. ܐܝܬ ܗܘܐ ܠܗ ܚܕ ܐܚܘܢܐ ܝܥܩܘܒ، ܚܬܐ ܣܢܕܪܐ. ܚܕ ܚܬܐ ܕܐܝܬ ܗܘܐ ܠܗ ܓܘ ܒܓܕܕ ܗܘܝܐ ܓܘܪܬܐ، ܓܒܝܪܬܐ ܝܗܘܐ ܬܡܐ، ܐܝܬ ܗܘܐ ܠܗ ܝܥܩܘܒ. ܐܝܢܐ ܚܙܡܢ̈ܘܗܝ، ܒܒܘܗܝ ܡܘܢܝܚܐ ܝܠܗ، ܝܡܘܗܝ ܡܘܢܝܚ ܠܗ، ܚܬܘܗܝ ܐܝܬ ܓܘ ܒܓܕܕ ܡܘܢܝܚܬܐ ܝܠܗ، ܚܬܘܗܝ ܐܚܪܬܐ ܐܕܝܐ ܚܕ ܫܢܬܐ ܡܢ ܩܕܡ ܐܕܝܐ ܡܘܢܝܚ ܠܗ ܠܐܟܐ، ܐܚܘܢܘܗܝ ܓܘ ܐܡܪܝܟܐ ܡܘܢܝܚ ܠܗ، ܐܚܘܢܘܗܝ ܙܥܘܪܐ، ܝܥܩܘܒ ܫܡܗ. ܡܢ ܝܠ̈ܐ ܕܐܢܝ ܐܝܬܠܘܟܘܢ ܝܗܒܠܬܐ ܫܩܠܬܐ، ܟܐ ܒܩܪܝܬܘܢ ܚܕ ܠܗܘ ܐܚܪܢܐ؟ ܡܢ ܝܠ̈ܐ. ܟܐ ܗܡܙܡܝܬܘܢ. ܡܝܩܪܬܐ ܪܒܝ ܠܝܙܐ، ܐܚܬܘܢ ܒܓܒܪܐ ܝܬܘܢ، ܪܒܝ ܢܡܪܘܕ ܗܘܐ ܠܗ ܚܕ ܐܢܫܐ ܝܠܝܦܐ، ܩܪܝܐ، ܡܪܐ ܕܡܪܕܘܬܐ، ܡܪܐ ܕܣܦܪܝܘܬܐ، ܡܘ ܥܒܕܐ ܝܠܗ؟ ܩܡܬܐ ܩܐ ܚܘܟܡܐ ܠܐ ܝܠܗ ܦܠܝܚܐ، ܩܡܬܐ ܦܠܝܚܐ ܝܠܗ ܐܪ ܐܝܫܐ ܫܘܠܐ ܗܘܝܐ ܝܠܗ ܦܠܝܚܐ. ܚܪܬܐ ܓܘ ܢܘܢܣܝܬܘܪ ܦܠܝܚܐ ܝܠܗ، سفارة ܕܦܦܐ. ܘܬܝܟܢ. ܬܡܐ ܦܠܝܚܐ ܝܠܗ. ܒܬܪ ܗܕܐ ܓܘ، ܠܐ، ܐܘܪܚܐ ܕܦܪܙܠܐ ܕܪܝ ܟܬܢܝ ܗܘܐ ܠܗ ܫܒܬ ܥܒܕܠܥܙܝܙ ܦܪܝ. ܐܗܐ ܡܪܘܬܐ ܕܒܢܝ̈ ܒܠܓܝܟ ܝܗܘܐ. ܬܡܐ ܦܠܝܚܐ ܝܠܗ. ܕܙܡ ܗܡ ܬܡܐ ܟܦܠܚ ܗܘܐ، ܗܡ ܬܡܐ ܟܦܠܚ ܗܘܐ. ܬܪܝ ܕܘܟܢ̈ܐ. ܐܗܐ ܪܒܝ ܢܡܪܘܕ ܩܕ ܚܕ ܚܟܐ ܕܚܠܝܦܐ ܝܗܘܐ، ܡܢ ܕܐܢ ܝܘܡܐ ܡܘܫܟܚ ܠܗ ܚܘܒܐ ܕܟܬܒܬܐ، ܩܪܝܬܐ ܒܠܫܢܐ ܕܓܢܢ، ܥܒܪܬܐ ܓܘ ܣܦܪܝܘܬܐ، ܓܘ ܬܫܥܝܬܐ؟ ܗܪ ܡܢ ܫܘܪܝܐ ܐܘ ܗܪ ܗܘܝܐ ܝܠܗ، ܢܝܚܐ ܢܝܚܐ ܗܪ ܟܐ ܗܘܐ ܒܟܬܒܐ ܓܘ ܕܦܬܪܐ ܫܘܠܐ، ܚܫܒܐ ܡܢܕܝܢ̈ܐ ܟܐ ܗܘܐ ܒܟܬܒܐ. ܡܣܟܢܐ، ܐܝ ܥܕܢܐ ܟܦܠܚ ܗܘܐ، ܐܝܢܐ ܡܢܕܝ ܟܬܚܡܢ ܗܘܐ، ܚܕ ܥܕܢܐ ܒܓܫܩܬ ܗܘܐ ܒܠܝܠܐ ܩܝܡܐ ܝܠܗ، ܝܕܥܬ ܥܒܕܐ ܝܠܗ ܡܢܕܝܢ̈ܐ. ܚܕ ܡܢܕܝ ܬܚܡܘܢܐ ܗܘܐ ܒܠܝܠܐ ܒܟܬܒܐ ܗܘܐ. ܒܟܬܒܐ ܗܘܐ ܙܐ. ܐܢܬ ܪܒܝ ܠܝܙܐ، ܡܐܟ ܒܪܬ ܙܘܓܐ ܕܗܘ ܪܒܝ ܢܡܪܘܕ، ܡܘܕܝ ܗܝܪ̈ܝܬܐ ܥܒܕܬ ܗܘܐ ܩܬܘܗܝ؟ ܠܐ ܝܬ ܗܘܐ ܒܐܡܪܐ ܐܢܫܐ ܕܡܝܟܐ ܝܘܚ، ܣܥܬ 2 ܒܠܝܠܐ ܝܠܗ، ܐܢܬ ܒܩܝܡܐ ܕܚܕ ܡܢܕܝ ܬܘܚܡܢܬ؟ ܠܐ، ܐܢ ܐܢܐ ܗܘܝܢ ܗܘܐ ܗܘ ܫܘܠܐ ܥܒܕܬ ܗܘܐ، ܒܠܟܐ ܕܠܐ ܡܨܐ ܗܘܐ ܗܝܟ ܡܢܕܝ ܥܒܕ ܗܘܐ. ܗܘܝܪܬܘܢ ܓܘ ܕܐܗܐ ܫܘܠܐ. ܕܐܟܝ ܗܘܝܪܬ ܗܘܐ؟ ܒܕܐܝܬ ܩܕ ܚܘܒܐ ܡܚܙܘܝܐ ܝܗܘܐ، ܠܐ ܝܢ ܗܘܐ ܛܪܛܘܡܐ، ܠܐ ܝܢ ܗܘܐ ܒܐܡܪܐ ܐܗܐ ܫܘܠܐ ܩܡ ܥܒܕܬ. ܐܢܐ ܒܥܝܢ ܐܙܠܢ ܚܕܪܢ مثلا، ܝܠ ܙܥܘܪ̈ܐ ܦܠܛܢܘܢ، ܠܐ، ܠܐ. ܐܢܐ ܕܝܬܒܬܐ ܝܗܘܐ ܒܝܬܐ، ܐܘܢ ܕܥܪܬ ܗܘܐ ܫܘܠܐ. ܐܢܬ ܚܕܝܬܐ ܝܬ ܗܘܐ ܩܕ ܗܘ ܝܘܡܐ ܪܒܝ ܢܡܪܘܕ ܒܪ ܙܘܓܐ ܕܝܟܝ ܒܬܝܒܐ ܝܠܗ، ܒܟܬܒܐ ܝܠܗ؟ ܗܐ، ܐܢܐ ܚܘܫܝ ܒܐܬܝܐ ܝܗܘܐ ܡܢ ܕܐܗܐ ܫܘܠܐ. ܓܢܟܝ ܙܐ ܟܐ ܟܬܒܬ ܗܘܐ ܚܕ ܒܚܙܝܐ ܝܢ ܗܘܐ ܩܕ ܐܢܐ ܐܢܫܐ ܠܐ ܝܠܗ ܚܕ ܡܢܕܝ ܚܪܒܐ ܥܒܕܐ. ܟܐ ܡܨܐ ܐܙܠ ܗܘܐ ܒܪ ܩܘܝܡܪ، ܟܐ ܡܨܐ ܐܙܠ ܗܘܐ ܒܪ ܣܬܝܬܐ، ܟܐ ܡܨܐ ܪܒܐ ܡܢܕܝܢ̈ܐ ܚܪܒܐ ܥܒܕܐ. ܐܝܢܐ ܐܢܐ ܐܢܫܐ ܚܕ ܡܢܕܝ ܨܦܝܝ ܥܒܕܐ ܝܗܘܐ، ܓܢܗ ܙܐ ܒܝܠ، ܩܐ ܒܘܬ ܝܘܬܪܢܐ ܕܡܠܬܗ ܥܒܕܐ ܗܘܐ. ܒܣ ܐܗܐ ܫܘܠܐ ܫܦܝܪܐ ܝܗܘܐ.